ଏକ୍ଲା ଅଛେଁ ତ କାଣା ହେଲା ମୋର୍ ଭାଇ, କେଭେ କାହାକେ ଧୋକା ତ ନି ଦେଇ। ଆଉ ଏନ୍ତା ନାଇଁ କି ମୁଇଁ କାହାକେ ଭଲ୍ ଭି ନି ପାଇ କି ଦିଲ୍ ଭି ନି ଦେଇ। ସେ ହେଉଛେ ପବଜି। ଆମର୍ ପ୍ୟାର୍ଟା ସିନା ୱାନ୍ ସାଇଡ୍ ଥିଲା ଯେ କେହି ବୁଝି ନି ପାରଲେ ଆଉ ଗାଲି ଦଉଥିଲେ। ଆଉ ଯିଏ ମତେ ବୁଝି ପାରସି ନା, ସେ ମତେ ସିଙ୍ଗଲ ନାଁ ଥି ହିଁ ଜାନସି।